ສະບາຍດີທ່ານຜູ້ຊົມທຸກຄົນ. ມື້ນີ້ຊາຍຢູ່ທີ່ເມືອງໂບລານເນາະ, ກໍຄືວ່າຢູ່ໃນປະເທດໄທນີ້ແຫຼະ. ແລ້ວຊາຍຈະພາທ່ານຜູ້ຊົມມາທ່ຽວເມືອງໂບລານ. ຕອນນີ້ແມ່ນຊາຍກຳລັງຊິຍ່າງໄປເອົາລົດຖີບເນາະ, ກໍຄືວ່າຈັກກະຍານຢູ່ຂ້າງຫຼັງ ເຫັນບໍ່? ເພາະວ່າຢູ່ນີ້ແມ່ນເພິ່ນມີບໍລິການ ກໍຄືວ່າໃຫ້ເຮົານະ ສາມາດເອົາລົດຖີບ ຫຼືວ່າຈັກກະຍານເນີ້ຍ ທົວຢູ່ຂ້າງໃນຟຣີເນາະ. ເພາະວ່າເຮົາຊື້ຄ່າຕົ໋ວມາຫັ້ນກໍປະມານ ຂອງຊາຍເອງເນາະ ເປັນຕ່າງຊາດ ໂດຍການທີ່ວ່າຊາຍໃຊ້ບັດນັກສຶກສາ ກໍລາຄາຢູ່ 400 ບາດເນາະ ຕໍ່ຄົນ ກະຄ່ອນຂ້າງທີ່ຈະແພງ ແຕ່ບໍ່ຮູ້ວ່າຊິຄຸ້ມຫຼືບໍ່ນະ. ແຕ່ວ່າສຳລັບຄົນໄທເພິ່ນມີໂປຣໂມຊັນ ກໍຄືວ່າ 350 ບາດ ໂປຣໂມຊັນໃຊ້ໄດ້ທັງປີ ຊື້ປີນີ້ເບິດປີໜ້າ ກະສາມາດເຂົ້າໄດ້ຈັກເທື່ອກໍໄດ້. ແຕ່ວ່າສຳລັບຕ່າງຊາດແລ້ວ ລາຄາແທ້ໆສຳລັບຕ່າງຊາດແມ່ນ 700 ບາດເນາະ. ສະນັ້ນຄັນໃຜຊິມາກໍຕ້ອງຕຽມເງິນໄວ້ຫຼາຍໆ. ວ້າວ ເນື່ອງຈາກວ່າຕອນນີ້ແມ່ນພາລະກິດປ່ຽນໜ້ອຍໜຶ່ງເນາະ, ຊາຍກໍຕ້ອງໄດ້ປ່ຽນກ້ອງຖ່າຍ ເຊິ່ງຕອນນີ້ແມ່ນໃຊ້ໂກໂປຣຖ່າຍກັນ ເພາະວ່າມັນຕ້ອງຂີ່ລົດຖີບໄປຫັ້ນນະ. ວ້າວ ລົດກອບໄປໂຄດໄວເລີຍ. ແລະນີ້ເຫັນບໍ່ ຢູ່ຂ້າງຫຼັງຊາຍ ກໍຄືສະຖານທີ່ແລກທີ່ຊາຍຈະພາທ່ານຜູ້ຊົມມາເບິ່ງກ່ອນເນາະ, ມີຊື່ວ່າຕະຫຼາດໂບລານ. ຈະເຫັນໄດ້ວ່າຢູ່ນີ້ກໍຊິມີແຜນທີ່ຕ່າງໆເນາະ ຂອງເມືອງໂບລານ ກໍຄ່ອນຂ້າງທີ່ຈະໃຫຍ່ ແລະກໍກວ້າງເນາະ ຈາກທີ່ຊາຍເບິ່ງແລ້ວ ເພາະວ່າຕອນນີ້ແມ່ນຊາຍກໍຢູ່ບ່ອນນີ້ ເຫັນບໍ່? ແຕ່ກໍບໍ່ຮູ້ວ່າມື້ນີ້ຊິທົວຄົບຫຼືບໍ່ເນາະ. ແຕ່ກໍຊິພະຍາຍາມຖ່າຍອອກມາໃຫ້ຫຼາຍໆແລ້ວກັນເນາະ ວ່າຊິຖ່າຍໄດ້ຮູບ ທັງຮູບແດ່ ທັງວິດີໂອແດ່ ທຸກຢ່າງເອົາມາໃຫ້ເບິ່ງ. ໄປ ເຮົາເຂົ້າໄປທາງໃນກັນດີກວ່າ. ຕ້ອງບອກວ່າຫຼັງຈາກທີ່ວ່າຊາຍໄດ້ຂີ່ລົດເຂົ້າມາແລ້ວເນີ້ຍ ຄວາມຮູ້ສຶກມັນກໍຈະໃຫ້ແບບວ່າຟີລລິ້ງແບບຄືເຮົາຢູ່ເມືອງໂບລານອີ່ຫຼີເນາະ. ແລ້ວກໍຈະເຫັນໄດ້ວ່າພາບບັນຍາກາດທາງຫຼັງຊາຍນີ້ ກໍຈະມີການຕົກແຕ່ງຕ່າງໆ ທີ່ເປັນກ່ຽວກັບສະໄຕແບບໂບລານແຕ່ກີ້ເນາະ ສະໄໝແຕ່ກີ້ຂອງເພິ່ນ ກະສວຍງາມອະລັງການ. ແຕ່ຊາຍຄິດວ່າບ່ອນນີ້ເປັນບ່ອນທີ່ແບບວ່າຈຸດໄຮໄລໜຶ່ງທີ່ທຸກຄົນຄວນທີ່ຈະມາຖ່າຍຮູບຢູ່ນີ້ ບອກໄວ້ກ່ອນເລີຍ. ໄປ ໄປຕໍ່. ລະວັດທີ່ວ່າຢູ່ຂ້າງຫຼັງຊາຍນີ້ແມ່ນບໍ່? ມີຊື່ວ່າວັດພຸດທະວາດແຫ່ງອະນັນຕະຈັກກະວານ ແມ່ນບໍ່ວະ? ຈື່ຜິດຫຼືຈື່ຖືກບໍ່ວະ? ເພາະວ່າປ້າຍຊື່ຢູ່ຂ້າງໜ້າທີ່ວ່າຂຽນໃສ່ວ່າແທ້ ອ່ານຍາກຄືກັນ. ກະເອກະລັກຢູ່ນີ້ກະຄືເຫັນເນາະ ເປັນສີທອງທຸກຢ່າງເລີຍ ສວຍງາມ. ຊາຍບໍ່ຮູ້ວ່າປະຫວັດສາດຂອງວັດນີ້ເປັນມາເປັນແນວໃດເນາະ. ເອົາເປັນວ່າ ຄັນໃຫ້ຊາຍເລົ່າປະຫວັດສາດຢູ່ວັດທົ່ວເມືອງໂບລານນີ້ ເວົ້າຕົງເລີຍ ຊາຍເລົ່າບໍ່ເບິດດອກເນາະ. ດຽວຊາຍຈະເປັນວິດີໂອສັ້ນໆແລ້ວກັນ ໃຫ້ທ່ານຜູ້ຊົມໄດ້ເບິ່ງ. ແຕ່ບອກໄວ້ກ່ອນວ່າຢູ່ສະຖານທີ່ທີ່ຢູ່ນີ້ໂຄດສວຍງາມ ແລະກະງາມອະລັງການ ມີຫຼາຍຢ່າງ. ເພາະວ່າທຸກບ່ອນທີ່ຢູ່ໃນເມືອງໂບລານເນີ້ຍ ປຽບພາບສະເໝືອນຈິງທຸກຢ່າງເລີຍ ແບບເປັນເມືອງຈຳລອງກ່ຽວກັບເມືອງໂບລານທົ່ວປະເທດຂອງປະເທດໄທທີ່ຈະມາຢູ່ນີ້. ວ້າວ ໂອ້ໂຫ ໄປ ໄປກັນຕໍ່. ໂອ້ ມື້ນີ້ຕ້ອງບອກວ່າຫຼົງທາງຢູ່ໃນເມືອງໂບລານອີ່ຫຼີເດ້. ໂອ້ ຕ້ອງບອກວ່າຢູ່ໃນເມືອງໂບລານນີ້ກວ້າງແທ້ໆເດ້. ແລ້ວຊາຍກໍເລີຍປີ້ງໄອເດຍໄດ້ ເພາະວ່າຫາກໍມາສັງເກດເບິ່ງຢູ່ໃນແຜນທີ່ທີ່ວ່າເພິ່ນໃຫ້ເຮົາມາ ເຫັນບໍ່? ໂອ້ ເຫັນບໍ່ວະ? ນັ້ນແຫຼະ ຢູ່ໃນແຜນທີ່ນີ້ຈະມີບອກວ່າບ່ອນໃດເປັນໄຮໄລ ບ່ອນແບບພວກຖ່າຍຮູບຖ່າຍໂຟໂຕ້ຕ່າງໆເນາະ. ເຊິ່ງຊາຍກໍຄິດວ່າໜ້າຈະໄປຖ່າຍວິດີໂອ ຫຼືວ່າຖ່າຍຮູບຕາມບ່ອນທີ່ແບບວ່າເພິ່ນໄຮໄລມານີ້ດີກວ່າເນາະ ໜ້າຈະເປັນໄຮໄລອັນໜຶ່ງ. ແລ້ວຂໍ້ດີຢ່າງໜຶ່ງສຳລັບຊາຍຄືແມ່ນຫຍັງຮູ້ບໍ່? ມັນປະຢັດເວລາກັບຊາຍ ເພາະວ່າຊາຍບໍ່ສາມາດທີ່ຈະຖ່າຍທຸກຢ່າງໄດ້ເບິດເລີຍໃນເມືອງໂບລານ ກໍເລີຍຄິດວ່າຈະເກັບເປັນໄຮໄລມາໃຫ້ເບິ່ງເອົາລະກັນເນາະ ເອົາສະເພາະບ່ອນທີ່ເປັນໄຮໄລ. ລະບ່ອນແລກ ໂອ້ ລົມພັດມາໂຄດເຢັນເລີຍ. ລະບ່ອນແລກທີ່ຊາຍຈະພາໄປຄືວ່າເປັນພະລາຊະວັງສຳເພັດຂອງອະຍຸດທະຍາ. ໄປ ໄປນຳກັນດີກວ່າ. ໂອ້ ແດດແຮງໂຄດໆເລີຍ. ແຕ່ແລ້ວຕອນນີ້ແມ່ນຊາຍຢືນຢູ່ທ່າມກາງແມ່ນ້ຳ ເຫັນບໍ່? ພະລາຊະວັງຢູ່ຂ້າງຫຼັງຊາຍ ສວຍງາມອະລັງການ. ຈຸດໄຮໄລຢູ່ບ່ອນນີ້ຄືແມ່ນຫຍັງຮູ້ບໍ່? ເວລາທີ່ແບບເຮົາຂີ່ລົດເຂົ້າມາແລ້ວຫັ້ນນະ ໃຊ້ຂີ່ລົດຖີບເຂົ້າມາເນາະ ໄຮໄລທີ່ສຸດກໍຄືວ່າກະເບື້ອງເທິງຫັ້ນນະ ເພິ່ນຈະເປັນສີດຳ ເປັນສີດຳ ສີດຳກ່ຳເລີຍນະ. ຄ່ອນຂ້າງທີ່ຈະເປັນແບບໂດດເດັ່ນກວ່າໝູ່ ແລ້ວກະມີເອກະລັກຂອງເພິ່ນ ກະງາມ ເປັນແບບຈຳລອງທີ່ແບບວ່າໜ້າຈະເປັນແບບສະເໝືອນຈິງອີ່ຫຼີເລີຍນະ. ຖ່າຍຮູບຕໍ່. ແດດຮ້ອນ ມື້ນີ້ແດດໂຄດແຮງເລີຍມື້ນີ້. ໄຊກະບໍ່ຈື່ວ່າຈັກປີແລ້ວທີ່ໄຊບໍ່ເຄີຍເຫັນຊ້າງເນາະ ເຫັນບໍ່? ປະມານ 4 ປີ 5 ປີແລ້ວ ຫາກໍໄດ້ເຫັນຊ້າງ. ໂອ້ ລາວບອກວ່າຢູ່ນີ້ກໍໃຫ້ອາຫານຊ້າງໄດ້ເນາະ ກໍຄືກ້ວຍ ເຫັນບໍ່? ເຫັນກ້ວຍບໍ່? ໂອ້ ນີ້ ມີແຕ່ 20 ບາດເທົ່ານັ້ນ ກໍບໍ່ແພງ. ດຽວໄຊຊື້ອາຫານຊ້າງ 20 ບາດ. 20 ບາດນີ້ຈະພໍໄໝ? ສາມຕົວໄມ່ພໍດິ. ไม่พอครับผม ครับ ສາມຕົວບໍ່ພໍ. หมดนี่ก็ไม่พอครับ ໝົດນີ້ກໍໄມ່ພໍອີກ. ອໍ ຕ້ອງປະມານເທົ່າໄຫຼ່ອະ? ແລ້ວແຕ່ໃຊ່ໄໝ? แล้วแต่ อ๋อ ที่จะซื้อครับ แต่ที่ซื้อเท่าไหร่ก็ได้ครับผม ດຽວຜົມຈະເອົາສາມຕະກ້າດີກວ່າ ເພາະວ່າຈະໃຫ້ ເອົາທີລະສາມ ໃຫ້ທີລະຕົວ ໄມ່ ຕະກ້າລະຕົວ. ດຽວໄຊຊິໃຫ້ອາຫານຊ້າງກັນ. ໂອ້ ບໍ່ເຄີຍໃຫ້ຊ້າງຈັກເທື່ອເດີນີ້. ບໍ່ເປັນຫຍັງແມ່ນບໍ່? ຄັບຜົມ ເອົາຕາມສະບາຍໂລດ. ໂອ້ ເຮັດຈັ່ງໃດນີ້? ຕົວໃດກໍໃຫ້ຕົວນັ້ນ ນີ້ຄັບ ຕົວນ້ອຍໃຫ້ຕົວນ້ອຍ ຕົວໃຫຍ່ຕົວໃຫຍ່. ອໍ ໂອເຄ ວ້າວ ອຸ້ຍ ໂອ້ ແມ່ນບໍ່? ນ້ຳຫຍັງມາວະ? ໂອ້ຍ ເອີຍ ໄປດຶງ ນ້ຳຖືກໜ້າ. ເອົາຕົວໃດ ຕົວນ້ອຍກ່ອນ ຕົວນ້ອຍກ່ອນ. ຕົວນ້ອຍ ເອົາ ອີກຕົວໜຶ່ງ ຕົວນ້ອຍອີກຕົວໜຶ່ງ. ເອີ ໂອ້ ຕົວນ້ອຍຄົນອີກ. ອ້າວ ຜູ້ນີ້ຍັງບໍ່ໄດ້ກິນເທື່ອມື້ນີ້. ເອີຍ ໂອ້ ລາວເອົາຫຼາຍເນາະ ລາວເອົາຫຼາຍໃຊ່ປະ? ເອົ້າ ໃຫ້ເຈົ້າອັນໜຶ່ງເດີ. ເບິດແລ້ວ. ຮະ ມາຈາກວຽງຈັນ ແມ່ນລະ. ລາວບອກວ່າຂໍຖ່າຍຮູບນຳແດ່. ດຽວ ຂະໜາດກ່ອນຊິຖ່າຍຮູບກໍຖ່າຍວິດີໂອນຳກັນກ່ອນ. ສະບາຍດີເດີ ສະບາຍດີນະ ສະບາຍດີ ສະບາຍດີ. ໂອ້ ສະບາຍດີ. ບ້ານເຮົາເອງເນາະ ບ້ານເຮົາເອງ. ມາຈາກໃສກັນອ້າຍ? ມາຈາກສຸລິນ ສຸລິນນະຫວາ. ໂອ້ຍ ອ່ະ ດຽວສາຍຊິຖ່າຍຮູບກັບເພິ່ນກັນເດີ. ວ້າວ ຕ້ອງບອກວ່າຄວາມຮູ້ສຶກແບບວ່າ ມັນເປັນຄວາມຮູ້ສຶກແບບພາກພູມໃຈ ແລະ ກໍຕື່ນເຕັ້ນຈັ່ງໃດບຸສັກຢ່າງແຫຼະ. ເປັນຄັ້ງແລກທີ່ຊາຍໄດ້ໃກ້ຊິດຊ້າງ ເວົ້າຕົງເລີຍ ເປັນຄັ້ງແລກ. ໂອ້ ເປັນຄັ້ງແລກຂອງຊາຍໃນຊີວິດນີ້ ທີ່ແບບວ່າໄດ້ປ້ອນອາຫານຊ້າງ ໄດ້ໃກ້ຊິດຊ້າງ ໄດ້ກອດຮູບຊ້າງ ໂອ້ ໄດ້ຖ່າຍຮູບກັບຊ້າງ ໂອ້ ທຸກຢ່າງດີ. ດຽວພາມາເບິ່ງສະຖານທີ່ຕໍ່ມາ. ບ່ອນນີ້ກໍຊິເປັນຄ້າຍໆຄືຕະຫຼາດນ້ຳ. ໂອ້ ມີປາເນາະ ເມື່ອກີ້ນີ້ ເຫັນບໍ່ນໍ? ບໍ່ເຫັນລະ. ນີ້ເຫັນບໍ່? ອັນນີ້ເປັນຄ້າຍໆຄືຕະຫຼາດນ້ຳ. 12 ໂມງແລ້ວ 12 ໂມງຕົງແລ້ວຕອນເນີ້ຍ ທ່ຽງຕົງລະ. ຊາຍຕ້ອງກັບກ່ອນ ເພາະວ່າເຂົາເຈົ້າຖ້າຊາຍຢູ່. ໂອ້ຍ ຊາຍພາທົວບໍ່ຄົບຊ້ຳ ເວົ້າຕົງເລີຍ. ມື້ນີ້ຕ້ອງຂໍໂທດຫຼາຍໆມື້ນີ້. ເອົາໄວ້ໂອກາດໜ້າ ຄັນຊາຍໄດ້ມາອີກແລ້ວ ຊາຍຈະໃຫ້ເບິ່ງອີກເນາະ. ແຕ່ມື້ນີ້ກະຄ່ອນຂ້າງທີ່ຈະຄຸ້ມຢູ່ມັ້ງເນາະ ໃຫ້ເຫັນພາບງາມຢູ່ ເຫັນບໍ່? ໂອ້ຍ ກຳລັງຂີ່ລົດຖີບໄປຢູ່. ໂອ້ ປັ່ນແບບດ່ວນເລີຍ. ໂອ້ຍ ໂອ້ຍ ຝົນຕົກ ຝົນຕົກຄ່ຳ ແລະ ໜີຝົນຢູ່. ໂອ້ຍ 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 ປຽກເບິດລະ. ໂອ້ຍ ແລ່ນຈົນເມື່ອຍເມື່ອກີ້ນີ້ ຫາກັບມາຮອດຫ້ອງ ຝົນກໍຕົກ. ໂອ້ຍ ຮ້ອນກໍຮ້ອນ ເຫັນບໍ່ ເຫື່ອແຕກເບິດເລີຍ. ເປັນຈັ່ງໃດ ທຣິບມື້ນີ້ຊາຍພາໄປກະໂອເຄຢູ່ຫວາ ຫຼືວ່າບໍ່ໂອເຄ ກະຝາກຄອມເມັນ ຝາກກົດໄລອີ່ຫຍັງສັກຢ່າງກໍໄດ້ເນາະ. ແຕ່ວ່າເສຍດາຍທີ່ແບບວ່າ ມື້ນີ້ຊາຍມີເວລາໜ້ອຍ ກໍເລີຍພາທ່ານຜູ້ຊົມເບິ່ງແຄ່ໜ້ອຍດຽວນະ. ມັນບໍ່ມີເວລາຫຼາຍທີ່ຈະພາທົວຄົບທຸກບ່ອນເນາະ. ອີກຢ່າງ ເມືອງໂບລານທີ່ວ່າຊາຍພາໄປກໍຄ່ອນຂ້າງທີ່ກວ້າງ ແລະ ກໍໃຫຍ່ຫັ້ນນະ ເຊິ່ງຊາຍກໍບໍ່ສາມາດທີ່ຈະພາທ່ານຜູ້ຊົມເນີ້ຍໄປເລາະທົ່ວໄປທຸກບ່ອນ. ອັນນີ້ຊາຍຕ້ອງຂໍໂທດຫຼາຍໆ. ເອົາເປັນວ່າຄັນມື້ໜ້າຊາຍໄດ້ໄປອີກນະ ມີໂອກາດໄດ້ໄປອີກ ຊາຍຈະພາທ່ານຜູ້ຊົມໄປເບິ່ງອີກບາດໜຶ່ງເນາະ ແມ່ນບໍ່? ແຕ່ວ່າຄັນໃຫ້ຊາຍແນະນຳກໍຄືວ່າສຳລັບມື້ດຽວ ໜຶ່ງມື້ ແບບເບິດມື້ ເຮົາໃຊ້ເວລາທັງຕອນພາກເຊົ້າ ແລ້ວກໍຕອນພາກບ່າຍນະ ກະຖືວ່າເລາະຄຸ້ມຢູ່ໃດ໋. ເພາະວ່າບ່ອນຖ່າຍຮູບຖ່າຍຮອຍຕ່າງໆ ກະຄ່ອນຂ້າງທີ່ຈະງາມເນາະ. ແລ້ວສຳລັບໃຜທີ່ເປັນຄົນໄທນະ ອັນນີ້ບອກໄວ້ກ່ອນເດີ ສຳລັບໃຜທີ່ເປັນຄົນໄທນະ ເພາະວ່າຊ່ວງນີ້ເພິ່ນມີໂປຣໂມຊັນຢູ່ເນາະ ລາຄາ 350 ບາດ ກໍຄືວ່າສາມາດເຂົ້າຟຣີ. ໝາຍເຖິງວ່າເຮົາຊື້ເທື່ອດຽວເນາະ 350 ບາດເນາະ ຊື້ເທື່ອດຽວແລ້ວສາມາດເຂົ້າຟຣີໄດ້ທັງປີເລີຍ. ຊື້ມື້ນີ້ເບິດອາຍຸປີໜ້າ ກະຖາມວ່າຄຸ້ມບໍ່? ບອກເລີຍວ່າໂຄດຄຸ້ມເລີຍ. ແຕ່ວ່າເສຍດາຍທີ່ບໍ່ມີໂປຣໂມຊັນສຳລັບຄົນຕ່າງຊາດເນາະ. ຄືຊາຍເອງເປັນຄົນລາວເນາະ ແຕ່ວ່າຊາຍກໍຕ້ອງໄດ້ໃຊ້ ເຂົາເອີ້ນວ່າຫຍັງເກາະ ສິດທິຂອງນັກສຶກສາເຂົ້າໄປເອົາ ກໍເລີຍໄດ້ລາຄາຖືກມາໜ້ອຍໜຶ່ງເນາະ ແຕ່ວ່າບໍ່ໄດ້ເປັນທຣິບທັງປີເລີຍ ໄດ້ແຄ່ທຣິບມື້ດຽວ 400 ບາດ. ແຕ່ວ່າສຳລັບຕ່າງຊາດ 700 ບາດກະແພງຢູ່ ແຕ່ຖາມວ່າຄຸ້ມບໍ່ກັບສິ່ງທີ່ເຮົາໄດ້ໄປເບິ່ງໄປຊົມ? ບອກເລີຍວ່າຄຸ້ມເນາະ ຄຸ້ມ ໄດ້ຮູ້ກ່ຽວກັບປະຫວັດຕ່າງໆ ທີ່ແບບວ່າເພິ່ນແບບວ່າໄດ້ບອກເລົ່າມານະ ກະຄ່ອນຂ້າງທີ່ຈະຄຸ້ມທຸກຢ່າງເນາະ. ຄັນວ່າໃຜມີໂອກາດໄດ້ໄປແລ້ວຕ້ອງໄດ້ໄປເນາະ ຕ້ອງໄດ້ໄປທົວໃຫ້ມັນໄດ້ ຄັນຊິເວົ້າກໍໄດ້ເນາະ ອຸດສ່າພາໄປແລ້ວປານນີ້ ຄັນບໍ່ໄປລະວັງຈິງເວີຍ. ໂອເຄ ເອົາເປັນວ່າຊາຍຈະຂໍປິດຄລິບແລ້ວກັນເນາະ. ຄັນໃຜມັກຄລິບນີ້ ຊາຍຕ້ອງຂໍຝາກກົດໄລ ແລະ ກົດ Subscribe ໃຫ້ນຳ ໂອເຄ ຢ່າລືມເນາະ. ແລະ ທ່ານຜູ້ຊົມຄົນໃໝ່ທີ່ເຂົ້າມາເບິ່ງກັນຕອນນີ້ ຊາຍຕ້ອງຂໍຝາກກົດ Subscribe ໃຫ້ນຳເນາະ. ສາມາດຕິຊົມກັນໄດ້ເນາະ ບໍ່ວ່າ ຊາຍບໍ່ວ່າຫຍັງ. ມື້ນີ້ຊາຍຕ້ອງຂໍລາໄປກ່ອນ ບາຍ ເຈີກັນຄລິບໜ້າ.